အမေရိကန်နီၣ်ဂၤခီခိၣ်ဒုၣ်ဒဲး ဖျိကဲထၢၣ်နၢ်ဝ့ ရှါနဲဃီ တၢ်ဂဲၤထၢၣ်ဝါထၢၣ်ပူၤသ့ၣ်လၢဖး ဒၣ်ဃိလၢဆၢအဂၤအီၤ ဧရာဝတီစပြၢၣ်အသိး ပသ့ၣ်ညါဘၣ်နီၣ်လီၤ. 2022 နံၣ် လါနိၣ်ဝ့ဘၢၣ် 20 သီအိၣ် အမေရိကန်နီၣ်ဂၤလၢဂၤ ခီခိၣ်ဒိၣ် Kamala Harris နီၣ် တၢ်ဃိလၢလိၣ် Karen Environment and Social Network KESAN ကဲခိၣ်ကဲနၢ် ပနဲၣ်လိစၢ် စီၤပီစံးထွါအပၢ် လၢဝဲဘၣ် ရှါခဲအဖုဂီၤလၢဖးဘၣ်မွဲ ရှါနုာ်လၢယဲဂၤ ပြန်လည်ပြည့်ဖြိုးမြဲစွမ်းအင် ကုမ္ပဏီဘၣ် ရှါနုာ်လၢယဲဂၤယီၤ လၢဘၣ်ခီနီၣ်အဂၤ ပသ့ၣ်ညါဘၣ်နီၣ်လီၤ. အမေရိကန်နီၣ်ဂၤလၢဂၤခီခိၣ်ဒိၣ်နီၣ် လၢမဲကီၢ်လၢဝဲထဲဖၣ် ကဲထၢၣ်နၢ်ဝ့ ရှါနဲဃီဂၤ ဘၣ်စဲးဃိဒီးမး ခိၣ်စၢချံလၢဖးဒဲး ဘၣ်စဲးအၣ်ထါစၢ် စးဝဲစံးဖျံးလၢဖးအပၢ် ဖၢတၢ်အခွဲးလၢဖးယီၤ ကငါလိာ်အဂၤ ထၢၣ်တၢ်ဃိလၢလိၣ်မွဲ တၢ်ဂဲၤထၢၣ်ဝါထၢၣ်ပူၤသ့ၣ်နီၣ်လီၤ. စီၤပီစံးထွါနီၣ် တမီၣ်ဘံချိထံလၢဖး ကယွၤလၢဖီဖီဖျ့ဖျ့အဂၤ လၢမဲကီၢ်လၢဝဲထဲဖၣ် ကဃိဒီးမး ဆၢအလွဲၢ်ယံၤစီဂဲၤ စကိးစတဲလၢဖးယီၤ ဖ့ဂဲဝ့ၢ် ထံစီဂဲၤစကိးစတဲယီၤ ကဃ့ၣ်ဃဲးထဲအဂၤ အက့ၢ်ဆိထါလၢ ခီခိၣ်ဒိၣ် Biden အီၤနီၣ်အကၠီ အီၤလၢဘၣ်ကီၢ် အမေရိကန်သံဃာတော် ထုတ်ထၢၣ်ထါစၢ်နီၣ်လီၤ. အမေရိကန်နီၣ်ဂၤလၢဂၤခီခိၣ်ဒိၣ်နီၣ် စီၤပီစံးထွါ လီၤဆၢစချဲပရၢမွဲ ဘၣ်စဲးကထိန့ၣ် ခိၣ်စၢချံ ကမၤပျၢထၢၣ်လၢဖး ကလ့ထၢၣ်ထီအဂၤ လၢဝဲပူၤအလူခိၣ်နၢ်စၢ်ယီၤ အရ့ဃုစၢ်အကၠီ ဒိၣ်ဖျီၣ်ထၢၣ်စၢ်အသိး ဖံးထီၣ်နဲၣ်စၢ်နီၣ်လီၤ. Kamala Harris နီၣ် ကၢ်လဲခၢၣ်ဂၤ စံးဖျံးစီဂဲၤလၢဖး ကထိစၢ် ခိၣ်စၢချံစသၢစၢ်လၢဖးဒဲး မၤစၢ်ထီၣ်စလ့ထၢၣ်လ့ထီၣ်ကဂၢၢ်ခၢၣ် စထၢၣ်ထီၣ်လၢဖးအသိး ဘၣ်ဒီးခီခိၣ်စၢချံ စကးစဂဲၤဒဲး ခီၣ်ရှါဂဲၤစလ့ထၢၣ်လ့ထီၣ်အဝါလၢဖးဘၣ် မွဲ ထဲထံခၢၣ်ဒဲး ထံခၢၣ်နံၤခၢၣ်အကျါ စိကီၢ်ဃိဒီးမၤလဲထၢၣ် စၢ်အကၠီလီၤစၢ်နီၣ်လီၤ. အနီၣ် အဝ့ၢ်နီၣ် မွဲအမေရိကန်ဒဲး ထဲထံခၢၣ် ကဲဒူၣ်ကဲမုၢ်ဂီၤ ထိစၢ်န့ၣ် လၢမုၢ်ထၢၣ်လံထဲအ့ရှါဘၣ် အခိၣ်တၢ်န့ၣ် ခီၣ်ရှါဂဲၤလၢဖး ကၢ်အနၢဘၣ်ဖးထါဂၤဂီၤ လၢခဲကဘျၢ အီက့ၤဂၢၢ်ခၢၣ်စၢ်အကၠီလီၤစၢ်နီၣ်လီၤ. လၢကဘၣ် ထံခၢၣ်နံၤခၢၣ်အသိး ဘၣ်စဲးဂၢၢ်ခိၣ်ထၢဘ့ၣ်ယၤ အခၢၣ်ထံးစသၢစဒီး ကဘၢလၢစၢ်အဂၤ စိကီၢ်ဃိဒီးစၢဂဲၤ PGII ကစၢ် ကလ့ထၢၣ်ထီအဂၤ ခိၣ်စၢချံ အကၢဒူၣ်ထါခီၣ်ရှါဂဲၤဖီတၢ်ယီၤ လ့ထဲစၢ်အကၠီ Indo-Pacific ခီၣ်ရှါဂဲၤထီထီ IPEF ဖၣ် စိကီၢ်ဃိဒီးဂၢၢ်ခၢၣ်ခီၣ်ရှါဂဲၤအကၠီ အမေရိကန် ခီခိၣ်ဒိၣ် ဂ့ၤဘှါဒီး ထုတ်ထၢၣ်ထါစပြၢအသိး ပသ့ၣ်ညါဘၣ်နီၣ်လီၤ.